ܬܠܝܬܐ، ܓܠܝܢܐ، ܕܪܫܐ ܬܠܝܬܝܐ، ܣܕܪܐ ܬܫܥܝܐ، ܡܠܘܐܐ ܝܘܠܦܢܐ ܠܟܠ. ܡܛܐ ܗܘܐ ܠܢ ܡܫܢܝܬܐ ܬܘܩܦܐ. ܡܬܚܬܐ ܕܩܠܢ ܛܠܢ ܕܒܘܠܝܢܓ ܓܘ ܐܣܟܝܡܐ ܩܕܡܝܐ ܥܒܕ ܠܗ ܫܘܓܠܐ ܥܠ ܓܘܬܐ ܕܒܘܠܝܢܓ ܕܝܠܗ ܠܓܘܬܐ ܬܘܩܦܐ ܙܘܥܝܐ. ܐܗܐ ܣܘܟܠ ܓܘܬܐ ܙܝܥܐ ܐܕܝܐ ܘܫܘܢܐ ܠܗ ܡܛܠܢ ܬܘܩܦܐ ܠܓܘܬܐ. ܐܚܢܝ ܐܡܝܪܢ ܫܘܓܠܐ ܡܘܕܝ ܝܠܗ؟ ܡܫܢܝܬܐ ܕܬܘܩܦܐ ܠܓܘܫܡܐ، ܡܫܢܝܬܐ ܕܬܘܩܦܐ ܠܚܕ ܓܘܫܡܐ، ܗܘ ܝܠܗ ܫܘܓܠܐ. ܐܗܐ ܡܛܠܢ ܕܓܘܬܐ ܕܒܘܠܝܢܓ ܐܡܝܪܢ ܗܘ ܠܥܒܕܐ ܫܘܓܠܐ ܐܝܡܢ ܕܝܠܗ ܕܪܝܐ ܚܝܠܐ ܠܕܐܝܐ ܓܘܬܐ ܘܫܒܩܐ ܠܙܝܥܐ ܓܘܬܐ ܒܨܘܒܐ ܕܪܝܬܐ ܕܚܝܠܐ. ܐܝܡܢ ܕܝܠܗ ܙܝܥܐ ܓܘܬܐ ܗܘ ܦܝܫܐ ܐܠܗ ܬܘܩܦܐ ܙܘܥܝܐ. ܒܬ ܫܩܠܚ ܐܚܢܝ ܦܘܪܫܢܐ، ܦܘܪܫܘܢܝܐ ܒܝܢ ܚܝܠܐ ܘܫܘܓܠܐ. ܡܠܚܡܬܐ ܕܚܝܠܐ ܠܐ ܝܠܗ ܣܘܟܠ ܐܡܝܢܐܝܬ ܫܘܓܠܐ ܦܝܫܠܗ ܥܒܝܕܐ. ܐܚܢܝ ܐܡܝܪܢ ܫܘܓܠܐ ܐܝܡܢ ܝܠܗ؟ ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܠܗܘ ܓܘܫܡܐ ܕܦܐܫ ܬܘܩܦܐ ܙܘܥܝܐ. ܠܐ دائما، ܠܐ ܐܡܝܢܐܝܬ. ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܝܥܢܝ ܐܢܬ ܥܒܕܐ ܫܘܓܠܐ. ܫܩܠܚ ܚܕ ܛܘܦܣܐ. ܚܫܘܒ ܐܢܬ ܫܘܬܦܬ ܓܘ ܙܥܘܬܐ ܕܪܕܝܬܐ ܚܪܒܬܐ، ܒܠܟܐ ܕܙܥܦܬ ܘܙܥܦܬ ܐܠܐ ܪܕܝܬܐ ܠܐ ܙܝܥܐ. ܒܠܟܐ ܕܡܫܗܐ ܠܘܟ ܙܥܦܐ ܐܠܐ ܐܢܬ ܠܐ ܥܒܕ ܠܘܟ ܫܘܓܠܐ ܥܠ ܪܕܝܬܐ، ܣܒܒ ܪܕܝܬܐ ܠܐ ܙܝܥܐ. ܐܝܬ ܚܕܐ ܪܕܝܬܐ ܚܪܒܬܐ ܒܚܕ ܫܘܦܐ. ܐܢܬ ܕܪܬ ܚܝܠܐ ܠܕܐܝܐ ܪܕܝܬܐ، ܡܚܘܠܬ ܙܥܦܬ ܠܗ ܐܝܐ ܪܕܝܬܐ، ܫܒܩܬ ܠܗ ܙܝܥܐ ܒܫܘܦܐ، ܒܣ ܪܕܝܬܐ ܝܠܗ ܚܪܒܬܐ، ܪܕܝܬܐ ܠܐ ܙܝܥܐ. ܐܢܬ ܕܪܝܐ ܚܝܠܐ ܠܕܐܝܐ ܪܕܝܬܐ، ܒܣ ܒܐܝܐ حالة ܠܐ ܝܘܬ ܥܒܕܐ ܫܘܓܠܐ. ܗܝ ܠܐ ܫܒܩܐ ܠܪܕܝܬܐ ܕܙܝܥܐ، ܝܠܗ ܚܪܒܬܐ، ܠܐ ܝܠܗ ܒܙܝܥܐ. ܐܢ ܕܪܬ ܗܘܐ ܚܝܠܐ ܠܕܐܝܐ ܪܕܝܬܐ ܘܫܒܩܬ ܗܘܐ ܠܗ ܙܝܥܐ ܗܘܐ، ܒܗܝ ܥܕܢܐ ܒܗܘܬ ܥܒܕܐ ܫܘܓܠܐ. ܐܠܐ ܐܦܢ ܕܕܪܝܐ ܚܝܠܐ ܘܗܘ ܡܢܕܝ ܗܘܠܗ ܡܫܗܘܐ ܐܠܘܟ، ܝܥܢܝ ܫܒܩ ܠܘܟ ܕܟܫܚܬ، ܐܠܐ ܠܐ ܝܘܬ ܥܒܕܐ ܫܘܓܠܐ. ܐܠܐ ܒܥܒܕܐ ܫܘܓܠܐ ܥܠ ܪܕܝܬܐ ܐܢ ܙܝܥ ܠܗ ܪܕܝܬܐ. ܐܝܡܢ ܕܕܪܬ ܚܝܠܐ ܠܪܕܝܬܐ ܘܫܒܩܬ ܠܗ ܙܝܥܐ، ܒܗܝ ܥܕܢܐ ܐܢܬ ܝܘܬ ܥܒܕܐ ܫܘܓܠܐ. ܘܡܠܚܡ ܠܘܟ ܚܝܠܐ ܥܠ ܓܘܫܡܐ ܘܙܝܥ ܠܗ ܓܘܫܡܐ ܓܘ ܨܘܒܐ ܕܚܝܠܐ، ܒܗܘܬ ܥܒܝܕܐ ܫܘܓܠܐ ܥܠ ܐܗܐ ܓܘܫܡܐ. ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܠܗ ܗܘ ܓܘܫܡܐ ܕܙܝܥ ܒܢܦܣ ܨܘܒܐ ܕܪܝܬܐ ܕܚܝܠܘܟ، ܒܗܝ ܥܕܢܐ ܐܢܬ ܝܘܬ ܥܒܕܐ ܫܘܓܠܐ. ܚܝܠܐ ܘܫܘܓܠܐ ܓܘ ܨܘܒܝܬ̈ܐ. ܚܫܘܒ ܐܢܬ ܓܘ ܒܝܬ ܛܘܝܣܐ ܥܪܩܠ ܠܘܟ ܥܠ ܥܕܢܐ ܕܚܙܩܬܘܟ، ܘܠܐ ܛܪܚܬܐ ܕܓܘ ܒܝܬ ܛܘܣܐ ܕܥܝܢܐ ܕܨܡܕܐ ܕܚܙܩܐ ܝܩܘܪܬܐ. ܟܕ ܐܢܬ ܒܫܒܩܐ ܨܡܕܐ ܙܝܘܥܐ، ܟܕ ܐܢܬ ܥܒܕܐ ܫܘܓܠܐ ܥܠܗ. ܐܗܐ ܡܢܕܝ ܬܪܝܨܐ. ܐܝܟ ܗܘ ܝܗܒܠܢ ܚܕ ܛܘܦܣܐ، ܐܡܪܚ ܚܫܘܒ ܐܢܬ ܗܘܬ ܓܘ ܒܝܬ ܛܘܣܐ، ܓܘ مطار، ܘܡܐܚܪܚ ܠموعد رحلة ܕܝܘܟ. ܒܗܝ ܥܕܢܐ ܡܘܕܝ ܒܥܒܕܬ ܝܢܐ؟ ܡܚܘܠܬ ܥܪܩܬ ܝܢܐ، ܡܚܘܠܬ ܓܘܓܬ ܒܣܪܗܒܐ ܓܘ ܒܝܬ ܛܘܣܐ، ܕܡܛܬ ܠܗ ܥܕܢܐ ܕܚܙܩܬܘܟ. ܡܘܕܝ ܐܝܬ ܡܢܘܟ ܓܘ ܒܝܬ ܛܘܣܐ؟ ܐܝܬ ܡܢܘܟ ܨܡܕܐ. ܐܢܬ ܫܩܠܬ ܨܡܕܐ ܕܝܘܟ ܘܓܘܓܬ على السريع، ܘܓܘܓܬ على السريع ܒܣܪܗܒܐ. ܡܘܕܝ ܒܥܒܕܬ ܒܗܝ ܥܕܢܐ ܕܥܒܕܐ ܫܘܓܠܐ ܠܕܐܝܐ ܪܕܝܬܐ، ܠܕܐܝܐ ܨܡܕܐ؟ ܒܚܙܚ ܡܘܕܝ ܝܠܗ ܦܘܢܝܐ، ܐܝܢ ܐܘ ܠܐ. ܠܐ، ܐܗܐ ܦܘܕܐ ܦܐܫ ܥܒܝܕܐ ܥܠ ܫܘܓܠܐ، ܦܐܫ ܥܒܝܕܐ ܫܘܓܠܐ ܥܠ ܓܘܫܡܐ، ܘܠܐ ܕܙܝܥ ܓܘܫܡܐ ܓܘ ܨܘܒܐ ܕܚܝܠܝܬ̈ܐ. ܐܢܬ ܡܠܚܘܡܐ ܚܝܠܐ ܕܡܪܡܬ ܨܡܕܐ ܡܢ ܐܪܥܐ، ܐܠܐ ܨܡܕܐ ܒܙܝܥܐ ܠܩܕܡܐ. ܠܗܕܐ ܠܐ ܥܒܕ ܠܘܟ ܫܘܓܠܐ ܥܠ ܨܡܕܐ ܐܠܐ ܐܝܡܢ ܕܡܪܡܐ ܠܘܟ ܡܢ ܐܪܥܐ. ܐܡܪܢ ܐܚܢܝ ܐܝܡܢ ܕܥܪܩܠ ܠܘܟ ܠܥܕܢܐ ܕܚܙܩܬܘܟ، ܫܩܠ ܠܘܟ ܨܡܕܐ ܘܪܚܫ ܠܘܟ ܒܣܪܗܒܐ، ܐܠܐ ܐܢܬ ܠܐ ܝܘܬ ܥܒܕܐ ܫܘܓܠܐ ܠܕܐܝܐ ܨܡܕܐ، ܣܒܒ ܐܢܬ ܕܪܝܐ ܚܝܠܐ ܠܨܡܕܐ ܠܥܠ ܘܬ ܓܘܓܐ ܠܩܕܡܐ، ܝܥܢܝ ܝܘܬ ܕܪܝܐ ܚܝܠܐ ܠܨܡܕܐ ܒܚܕ ܨܘܒܐ ܘܬ ܡܙܝܘܥܐ ܠܗ ܒܚܕ ܨܘܒܐ ܐܚܪܢܐ، ܦܒܐܝܐ حالة ܠܐ ܝܘܬ ܥܒܕܐ ܫܘܓܠܐ. ܐܝܡܢ ܝܘܬ ܥܒܕܐ ܫܘܓܠܐ ܠܨܡܕܐ؟ ܒܠܚܘܕ ܫܘܪܝܐ، ܐܝܡܢ ܕܝܘܬ ܡܪܘܡܐ ܠܗ ܨܡܕܐ ܡܢ ܐܪܥܐ، ܝܥܢܝ ܕܪܝܐ ܚܝܠܐ ܕܡܪܡܬ ܠܗ، ܕܪܝܐ ܚܝܠܐ ܐܠܗ ܠܥܠ ܘܬ ܡܪܘܡܐ ܠܗ ܠܥܠ، ܒܣ ܐܝܡܢ ܕܝܘܬ ܡܫܪܘܝܐ ܓܘܓܐ ܠܐ ܝܘܬ ܥܒܕܐ ܫܘܓܠܐ، ܣܒܒ ܐܢܬ ܝܘܬ ܕܪܝܐ ܚܝܠܐ ܠܨܡܕܐ ܠܥܠ ܘܬ ܓܘܓܐ ܠܩܕܡܐ. ܥܒܕ ܫܘܓܠܐ ܥܠ ܓܘܫܡܐ ܐܢ ܒܪܐ ܠܗܘܢ ܬܪܝܢ ܡܢܕܝܢ̈ܐ. ܐܝܡܢ ܐܡܪܚ ܐܚܢܝ ܥܒܕ ܠܘܟ ܫܘܓܠܐ ܐܢ ܒܪܐ ܠܗ ܬܪܝܢ ܡܢܕܝܢ̈ܐ؟ ܗܘ ܩܕܡܝܐ، ܙܝܥ ܠܗ ܓܘܫܡܐ ܐܝܡܢ ܕܠܚܡܐ ܥܠܗ ܚܝܠܐ. ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܠܗ ܓܘܫܡܐ ܕܙܝܥ. ܐܬܪܝ، ܗܘܝ ܨܘܒܐ ܕܙܘܥܐ ܕܓܘܫܡܐ ܝܠܗ ܨܘܒܐ ܕܚܝܠܝܬ̈ܐ، ܝܥܢܝ ܫܒܩܬ ܠܗ ܗܘ ܓܘܫܡܐ ܕܙܝܥ ܒܢܦܣ ܨܘܒܐ ܕܪܝܬܐ ܕܚܝܠܘܟ ܠܕܐܘܐ ܓܘܫܡܐ. ܡܥܕܪܢܝ ܠܘܟ ܪܘܫܡܐ ܕܣܗܡܐ ܓܘ ܐܣܟܝܡܐ 2 ܠܦܪܡܝܬܐ، ܐܝܡܢ ܦܐܫ ܥܒܝܕܐ ܫܘܓܠܐ ܥܠ ܓܘܫܡܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ 2 ܡܒܝܘܢܐ ܝܠܗ ܛܠܢ ܚܙܚ ܐܝܡܢ ܦܐܫ ܥܒܝܕܐ ܫܘܓܠܐ. ܐܝܬܠܢ ܛܘܦܣܐ. ܐܘܐ ܦܪܨܘܦܐ ܘܠܕܪܝܐ ܚܝܠܐ ܠܕܐܘܐ ܨܢܕܘܩܐ ܒܐܘܐ ܨܘܒܐ، ܘܠܕܪܝܐ ܚܝܠܐ ܒܐܘܐ ܨܘܒܐ، ܘܠܫܒܩܐ ܠܕܙܝܥ ܒܐܘܐ ܨܘܒܐ. ܦܒܐܝ حالة ܝܘܬ ܥܒܕܐ ܫܘܓܠܐ، ܣܒܒ ܕܪܝܐ ܚܝܠܐ ܝܥܢܝ ܠܚܕ ܨܘܒܐ، ܘܗܪ نفس الصوبة ܫܒܩܐ ܠܕܙܝܥ. ܐܬܪܝ، ܐܘܐ ܦܪܨܘܦܐ ܘܠܕܪܝܐ ܚܝܠܐ ܠܕܐܝܐ ܨܢܕܐ ܠܥܠ، ܐܠܐ ܠܓܘܓܐ ܠܩܕܡܐ، ܐܠܐ ܨܘܒܐ ܙܘܥܐ ܕܝܠܗ ܠܩܕܡܐ، ܝܥܢܝ ܚܝܠܐ ܒܚܕ ܨܘܒܐ ܘܙܘܥܐ ܒܚܕ ܨܘܒܐ. ܘܢܐܝ ܠܐ، ܐܘܐ ܠܐ ܝܠܗ ܫܘܓܠܐ. ܐܘܐ ܦܪܨܘܦܐ ܘܠܡܪܘܡܐ ܐܘܐ ܨܢܕܘܩܐ ܘܠܕܪܝܐ ܚܝܠܐ ܠܥܠ ܘܡܪܘܡܐ ܠܥܠ. ܦܒܐܝ حالة ܐܝܢ ܘܠܥܒܕܐ ܫܘܓܠܐ. ܦܪܨܘܦܐ ܐܚܪܝܐ ܘܠܡܪܡܐ ܠܐܘܐ ܨܢܕܘܩܐ ܘܠܕܪܝܐ ܚܝܠܐ ܠܥܠ ܘܠܡܪܘܡܐ ܠܥܠ، ܐܝܢܐ ܠܓܘܓܐ ܠܩܕܡܐ، ܠܓܘܓܐ ܒܚܕ ܨܘܒܐ ܐܚܪܢܐ. ܦܒܐܝ حالة ܠܐ ܝܠܗ ܥܒܕܐ ܫܘܓܠܐ. ܐܙܚ ܡܐ ܟܡܝܘܬܐ ܕܫܘܓܠܐ. ܐܝܡܢ ܦܐܫ ܥܒܝܕܐ ܫܘܓܠܐ ܒܘܫ ܓܘܪܐ؟ ܐܝܡܢ ܣܠܩ ܡܣܠܘܩܐ ܛܘܪܐ ܘܡܛܐ ܠܪܡܘܬܐ ܪܚܫܬܐ ܠܐܩܠܐ ܥܒܪ ܐܘܪܚܐ ܕܣܠܘܩܐ ܕܝܘܢ، ܝܢ ܐܝܡܢ ܕܐܣܩ ܓܪܝܦܐ ܬܪܝܨܐܝܬ ܒܡܨܥܕ ܚܒܠܐ ܥܒܪ ܫܘܓܠܐ D2. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܬܠܬܐ، ܐܝܬܠܢ ܬܪܝ ܣܠܘܩ̈ܐ، D1 ܘD2. D1 ܘܠܣܩܐ ܒܐܩܠܐ، ܒܐܝܐ ܐܘܪܚܐ ܘܠܣܩܐ ܒܐܩܠܐ ܡܛܝܐ ܠܐܟܐ. D2 ܘܠܣܩܐ ܒܐܘܪܚܐ ܕܓܪܝܦܐ ܘܡܦܠܘܚܐ ܫܒܝܠܐ، ܡܦܠܘܚܐ ܚܒܠܐ ܡܛܝܐ ܠܐܟܐ. ܚܙܚ ܒܐܝܢܝ ܐܘܪܚܐ ܝܠܗ ܒܘܫ ܥܒܕܐ ܫܘܓܠܐ، ܐܘܪܚܐ ܕD1 ܐܘ ܐܘܪܚܐ ܕD2. ܫܘܓܠܝܬ̈ܐ ܘܚܝܠܐ ܘܫܚܠܦܐ. ܐܡܝܪܢ ܐܚܢܝ ܠܐ دائما ܐܝܡܢ ܕܥܒܕܚ ܚܝܠܐ، ܐܝܡܢ ܕܕܪܚ ܚܝܠܐ، ܝܥܢܝ ܝܘܚ ܥܒܕܐ ܫܘܓܠܐ. ܐܡܝܪܢ ܐܠܐ ܐܝܡܢ ܗܘܐ ܙܘܥܐ، ܝܥܢܝ ܡܢ ܕܝܘܚ ܕܪܝܐ ܚܝܠܐ ܠܚܕ ܓܘܫܡܐ، ܓܪܓ ܗܘ ܓܘܫܡܐ ܡܙܝܥܚ ܠܗ نفس الصوب ܕܪܝܬܐ ܕܚܝܠܐ ܕܝܢ. ܐܟܐ ܐܝܬܠܢ ܫܘܓܠܝܬ̈ܐ ܘܚܝܠܐ ܘܫܚܠܦܐ. ܒܠܟܐ ܬܗܪܬ ܐܝܡܢ ܕܝܕܥܬ ܟܡܝܘܬܐ ܕܫܘܓܠܐ ܕܥܒܕ ܠܗ ܣܠܘܩܐ ܕܡܛܐ ܠܩܪܩܦܬܐ ܕܛܘܪܐ ܥܒܪ ܐܘܪܚܐ ܕܣܠܘܩܐ D1، ܝܠܗ ܝܬܐ ܐܝܡܢ ܕܡܛܐ ܣܠܘܩܐ ܛܘܪܐ ܥܒܪ ܫܒܝܠܐ D2 ܬܪܝܨܐܝܬ. ܐܠܐ ܣܩܬܐ ܕܛܘܪܐ ܥܒܪ ܐܘܪܚܐ ܕܣܠܘܩܐ D1 ܒܘܫ ܦܫܝܛܬܐ ܝܠܗ. ܐܚܢܝ ܐܡܝܪܢ ܒܐܝܢܝ حالة ܝܠܗ ܥܒܕܐ ܫܘܓܠܐ ܒܘܫ ܪܒܐ، D1 ܐܘ D2. ܐܠܐ ܐܢ ܐܬܐ ܬܪܝܨܐܝܬ، ܫܘܓܠܐ D1 ܫܘܓܠܐ D2 ܝܠܗ ܫܘܝܐ، ܝܠܗ نفس الشغلة. ܐܠܐ ܐܘܪܚܐ ܕܣܠܩܬܐ ܕܣܠܘܩܐ ܕD1 ܝܠܗ ܒܘܫ ܦܫܝܛܬܐ. ܚܙܚ ܡܘܕܝ ܝܠܗ ܣܒܒ ܐܘܪܚܐ ܕܣܠܘܩܐ ܕD1 ܝܠܗ ܒܘܫ ܦܫܝܛܬܐ. ܣܒܒ ܝܠܗ ܫܘܓܠܐ ܕܬܟܠ ܫܒܘܩ ܡܢ ܪܚܩܘܬܐ ܥܠ ܚܝܠܐ ܙܐ، ܟܕ ܣܠܘܩܐ ܕܛܘܪ̈ܢܐ ܕܡܛܐ ܠܩܪܩܦܬܐ ܕܛܘܪܐ ܒܣܠܩܬܐ ܓܪܝܦܐܝܬ ܐܣܟܝܡܐ ܬܪܝܨܐ، ܐܝܟ ܕܝܠܗ ܡܒܝܢܐ ܓܘ ܐܣܟܝܡܐ ܕܐܪܒܥܐ، ܡܦܠܚ ܚܝܠܐ ܡܠܝܢܐ ܙܟܝܐ ܥܠ ܚܝܠܐ ܕܝܘܩܪܐ. ܐܠܐ ܪܚܩܘܬܐ ܕܩܛܥ ܠܗ ܗܘܐ ܒܣܠܩܐ ܓܪܝܦܐ ܒܘܫ ܟܪܝܬܐ ܡܢ ܪܚܩܘܬܐ ܕܩܛܥ ܠܗ ܪܚܫܐ ܨܘܒ ܩܪܩܦܬܐ ܕܛܘܪܐ ܝܬܐ ܣܠܩܬܐ ܥܠ ܐܘܪܚܐ ܕܣܠܩܢܐ. ܓܘ ܬܪܝܢ ܐܘܪ̈ܚܬܐ ܥܒܕܐ ܟܡܝܘܬܐ ܕܫܘܓܠܝܬ̈ܐ، ܐܠܐ ܣܠܩܢܐ ܕܢܚܘܬܐ ܪܚܫܐ ܥܠ ܐܩܠܐ ܠܐ ܣܢܩ ܡܦܠܚܬܐ ܕܚܝܠܐ ܡܦܠܚܬܐ ܓܘ ܣܠܩܢܐ ܕܓܪܝܦܐ ܠܥܠ ܬܪܝܨܐܝܬ. ܐܝܬܠܢ ܠܐܟܐ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ. ܐܢܐ ܦܪܨܘܦܐ ܝܠܗ ܡܛܝܐ ܠܩܪܩܦܬܐ ܕܛܘܪܐ ܒܐܘܪܚܐ ܕܪܚܫܬܐ ܒܐܩܠܐ، ܘܐܘܐ ܣܠܘܩܐ ܝܠܗ ܡܦܠܘܚܐ ܫܒܝܠܐ ܕܚܒܠܐ. ܐܢܐ ܬܪܘܝ ܦܪܨܘܦܐ ܝܠܗ ܥܒܕܐ ܫܘܓܠܝܬ̈ܐ. ܐܠܐ ܟܡܝܘܬܐ ܕܚܝܠܐ ܣܢܩ ܥܠܗ ܐܗܐ ܦܪܨܘܦܐ ܝܠܗ ܒܘܫ ܪܒܐ ܡܢ ܟܡܝܘܬܐ ܕܚܝܠܐ ܡܦܠܚܝ ܠܗ ܐܢܐ ܦܪܨܘܦܐ. ܟܡܝܘܬܐ ܕܚܝܠܐ ܕܡܦܠܚ ܠܗ ܐܘܐ ܦܪܨܘܦܐ ܓܪܓ ܗܘܝܐ ܡܠܝܢܬܐ ܕܙܟܝܐ ܥܠ ܚܝܠܐ ܕܝܘܩܪܐ. ܝܥܢܝ ܟܡܐ ܝܠܗ ܝܘܩܪܐ ܕܝܗ، ܓܪܓ ܗܕܟ ܕܪܐ ܚܝܠܐ ܕܡܨܐ ܐܣܩ ܠܕܐܘܐ ܠܩܪܩܦܬܐ ܕܛܘܪܐ. ܐܦܢ ܕܝܠܗ ܐܝܐ ܐܘܪܚܐ ܕD1 ܒܘܫ ܟܪܝܬܐ، ܐܠܐ ܣܢܩܐ ܠܚܝܠܐ ܒܘܫ ܪܒܐ ܡܢ ܐܘܪܚܐ، ܝܥܢܝ ܐܘܪܚܐ ܕD1 ܗܐ ܝܠܗ ܒܘܫ ܟܪܝܬܐ ܡܢ ܐܘܪܚܐ ܕD2، ܦܚܠܬܐ، ܐܘܪܚܐ ܕD2 ܝܠܗ ܒܘܫ ܟܪܝܬܐ ܡܢ ܐܘܪܚܐ ܕD1. ܐܠܐ ܒܐܘܪܚܐ ܕܝܘܢ ܝܠܗ ܒܘܫ ܦܫܝܛܬܐ ܣܒܒ ܠܐ ܕܪܐ ܚܝܠܐ ܪܒܐ. ܡܢ ܕܐܗܐ ܪܘܫܡܐ ܡܒܝܘܢܐ ܝܠܗ ܩܐܠܢ ܕܐܟܝ ممكن ܡܦܠܚܬܐ ܕܚܝܠܐ ܒܘܫ قليل ܡܢ ܟܡܝܘܬܐ ܕܫܘܓܠܝܬ̈ܐ. ܐܢܐ ܬܪܘܝ ܐܘܪ̈ܚܬܐ ܝܠܗ ܟܡܝܘܬܐ ܕܫܘܓܠܝܬ̈ܐ، ܐܠܐ ܐܟܐ ܝܠܗ ܚܝܠܐ ܒܘܫ ܪܒܐ. ܒܐܘܐ ܛܘܦܣܐ ܡܒܝܘܢܐ ܩܐܠܢ ܕܐܟܝ ܡܨܚ ܥܒܕܚ ܐܢܝ ܗܪ نفس ܫܘܠܐ، ܐܠܐ ܟܡܝܘܬܐ ܕܚܝܠܐ ܒܘܫ ܒܨܘܪܐ. ܚܫܒܢܬܐ ܕܫܘܓܠܐ، ܕܐܟܝ ܡܨܚ ܚܫܒܢܚ ܠܗ ܫܘܓܠܐ. ܚܫܒܢ ܫܘܓܠܐ W ܕܥܒܕ ܠܗ ܚܝܠܐ F ܓܘ ܙܝܥܬܐ ܕܓܘܫܡܐ، ܐܝܟ ܡܪܡܬܐ ܕܝܘܩܪܐ ܓܘ ܐܣܟܝܡܐ ܕܚܡܫܐ. ܕܐܘܐ ܐܣܟܝܡܐ ܕܚܡܫܐ ܡܒܝܘܢܐ ܝܠܗ ܩܐܠܢ ܕܐܟܝ ܡܨܚ ܚܫܒܢܚ ܠܗ ܫܘܓܠܐ. ܫܘܓܠܐ ܦܐܫ ܪܡܝܙܐ ܒܐܬܘܬܐ ܕW، ܘܚܝܠܐ ܦܐܫ ܪܡܝܙܐ ܒܐܬܘܬܐ ܕF، ܘܪܚܩܘܬܐ ܕܙܝܥ ܠܗ ܓܘܫܡܐ ܒܨܘܒܐ ܕܚܝܠܐ ܦܝܫܐ ܪܡܝܙܬܐ ܒܐܬܘܬܐ ܕD. ܐܡܪܢ ܣܒܒ ܫܘܓܠܐ ܬܟܠ ܥܠ ܚܝܠܐ ܘܥܠ ܪܚܩܘܬܐ. ܕܐܟܝ ܦܐܫ ܡܚܘܫܒܢܐ ܫܘܓܠܐ؟ ܫܘܓܠܐ ܫܘܐ ܪܚܩܘܬܐ ܒܝܬ ܚܝܠܐ. ܪܚܩܘܬܐ، ܬܘܚܠܬܐ ܚܝܠܐ ܒܝܬ ܪܚܩܘܬܐ. ܐܡܪܢ ܚܝܠܐ ܦܐܫ ܪܡܝܙܐ ܒܐܬܘܬܐ ܕF، ܪܚܩܘܬܐ ܦܝܫܐ ܪܡܝܙܬܐ ܒܐܬܘܬܐ ܕD. ܡܥܒܪ ܒܘܬ ܚܝܠܐ ܒܢܝܘܬܘܢ. ܚܕܝܘܬܐ ܕܚܝܠܐ ܡܘܕܝ ܝܠܗ؟ ܢܝܘܬܘܢ. ܪܚܩܘܬܐ ܗܘ ܝܘܪܟܐ ܒܚܕܝܘܬܐ ܘܚܕܢܝܬܐ ܕܡܬܪܐ. ܚܕܝܘܬܐ ܕܪܚܩܘܬܐ ܡܘܕܝ ܝܠܗ؟ ܝܠܗ ܡܬܪܐ. ܟܕ ܡܥܒܪ ܥܠ ܫܘܓܠܐ ܒܚܕܝܘܬܐ ܢܝܘܬܘܢ ܒܝܬ ܡܬܪܐ ܩܪܝܐ ܓܘܠ. ܢܝܘܬܘܢ ܒܝܬ ܡܬܪܐ ܩܪܝܐ ܓܘܠ. ܟܕ ܫܘܓܠܐ ܡܫܢܝܬܐ ܕܬܘܩܦܐ ܠܓܘܫܡܐ. ܟܕ ܓܘܠ ܚܕܝܘܬܐ ܕܡܦܠܚܬܐ ܠܡܫܚܬܐ ܕܬܘܩܦܐ. ܐܢ ܐܡܪܢ ܡܘܕܝ ܝܠܗ ܚܕܝܘܬܐ ܕܡܫܚܬܐ ܕܬܘܩܦܐ؟ ܝܠܗ ܓܘܠ. ܘܡܘܕܝ ܝܠܗ ܚܕܝܘܬܐ ܕܫܘܓܠܐ؟ ܝܠܗ ܓܘܠ. ܡܢ ܕܐܝܟܐ ܝܠܗ ܐܬܝܬܐ؟ ܡܢ ܢܝܘܬܘܢ ܒܝܬ ܡܬܪܐ. ܢܝܘܬܘܢ ܝܠܗ ܚܕܝܘܬܐ ܕܚܝܠܐ، ܘܡܬܪܐ ܝܠܗ ܚܕܝܘܬܐ ܕܪܚܩܘܬܐ. ܫܪܪ ܠܟܬܝܒ ܕܐܟܝ ܚܫܒܢ ܫܘܓܠܐ، ܐܡܪܬܘܢ ܫܘܓܠܐ ܫܘܐ ܚܝܠܐ ܒܘܬ ܪܚܩܘܬܐ، ܐܘ W ܫܘܐ F ܒܘܬ D. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܚܡܫܐ ܡܒܝܘܢܐ ܛܠܢ ܕܐܟܝ ܦܐܫ ܡܚܘܫܒܢܐ ܫܘܓܠܐ. ܫܘܓܠܐ ܫܘܐ ܦܠܛܐ ܕܥܘܦܦܐ ܕܚܝܠܐ ܓܘ ܪܚܩܘܬܐ. ܐܡܪܢ ܫܘܓܠܐ ܡܘܕܝ ܝܠܗ؟ ܝܠܗ ܥܘܦܦܐ ܕܚܝܠܐ ܒܘܬ ܪܚܩܘܬܐ. ܐܝܬܠܢ ܐܘܐ ܦܪܨܘܦܐ ܩܕܡܝܐ. ܐܝܬ ܐܘܐ ܓܘܫܡܐ، ܐܘܐ ܓܘܫܡܐ ܝܘܩܪܐ ܕܝܗ ܝܠܗ 8 ܢܝܘܬܘܢ. ܕܐܟܝ ܦܐܫ ܡܚܘܫܒܢܐ ܚܝܠܐ؟ ܐܘܐ ܓܘܫܡܐ ܓܪܓ ܐܘܐ ܦܪܨܘܦܐ ܡܪܡ ܠܗ 1 ܡܬܪܐ. ܚܙܚ ܟܡܐ ܒܗܘܐ ܫܘܓܠܐ ܕܥܒܕ ܠܗ ܐܘܐ ܦܪܨܘܦܐ. ܐܡܪܢ ܫܘܓܠܐ ܫܘܐ ܚܝܠܐ ܒܘܬ ܪܚܩܘܬܐ. ܐܘܐ ܝܘܩܪܐ، ܐܘܐ ܓܘܫܡܐ ܝܘܩܪܐ ܕܝܗ ܝܠܗ 8 ܢܝܘܬܘܢ. ܝܠܗ 8. ܐܡܪܢ ܫܘܓܠܐ ܡܘܕܝ ܫܘܐ؟ ܚܝܠܐ ܒܘܬ ܪܚܩܘܬܐ. ܐܘܐ ܦܪܨܘܦܐ ܓܪܓ ܡܪܡ ܠܗ ܐܘܐ 1 ܡܬܪܐ، ܘܝܘܩܪܐ ܝܠܗ 8 ܢܝܘܬܘܢ. ܚܝܠܐ ܕܕܪܐ ܠܗ ܠܕܐܘܐ ܓܘܫܡܐ ܓܪܓ ܗܘܐ 8 ܢܝܘܬܘܢ. ܡܨܐ ܡܪܡ ܠܗ ܡܢ ܐܪܥܐ. 8 ܢܝܘܬܘܢ ܒܘܬ 1 ܡܬܪܐ ܫܘܐ 8 ܓܘܠ. ܐܚܪܢܐ ܕܣܐܠ ܚܝܠܐ ܣܢܝܩܐ ܠܡܪܡܬܐ ܕܓܘܫܡܐ ܫܘܝܐ ܚܝܠܐ ܕܢܬܝܒܘܬܐ ܠܚܝܡܬܐ ܥܠ ܓܘܫܡܐ ܝܢ ܝܘܩܪܐ ܕܐܗܐ ܓܘܫܡܐ. ܝܥܢܝ ܟܡܐ ܕܗܘܐ ܝܘܩܪܐ ܕܐܘܐ ܓܘܫܡܐ، ܓܪܓ ܐܘܐ ܦܪܨܘܦܐ ܗܕܟ ܕܪܐ ܚܝܠܐ ܕܡܨܐ ܡܪܡ ܠܗ 1 ܡܬܪܐ. ܐܘܐ ܦܪܨܘܦܐ ܬܪܝܢܐ ܡܘܬܐ ܠܗ ܚܕ ܓܘܫܡܐ ܒܘܫ ܝܩܘܪܐ ܡܢ ܕܐܘܐ، ܐܝܢܐ ܗܪ ܡܪܡ ܠܗ 1 ܡܬܪܐ. ܓܪܓ ܕܪܐ ܚܝܠܐ ܟܡܝܘܬܐ ܕܝܘܩܪܐ ܕܐܘܐ ܓܘܫܡܐ. ܫܘܓܠܐ ܫܘܐ 160 ܢܝܘܬܘܢ، ܝܥܢܝ ܝܘܩܪܐ ܕܐܘܐ ܫܘܐ ܚܝܠܐ ܕܕܪܐ ܠܗ، ܝܥܢܝ 160 ܢܝܘܬܘܢ ܒܘܬ 1 ܡܬܪܐ. ܐܢ ܡܘܙܝܕ ܠܗ ܝܘܩܪܐ، ܝܘܩܪܐ ܕܐܘܐ ܓܘܫܡܐ ܝܠܗ ܒܘܫ ܪܒܐ ܡܢ ܕܐܘܐ ܓܘܫܡܐ، ܓܪܓ ܕܪܐ ܚܝܠܐ ܒܘܫ ܪܒܐ. ܐܢ ܡܘܙܝܕ ܠܗ ܝܘܩܪܐ، ܘܠܐ ܡܙܝܕܬܐ ܕܚܝܠܐ ܣܢܝܩܐ ܠܡܪܡܬܐ ܕܓܘܫܡܐ ܕܡܥܒܕ ܐܗܐ ܠܙܝܕܬܐ ܕܟܡܝܘܬܐ ܕܫܘܓܠܐ ܥܒܝܕܐ. ܝܥܢܝ ܟܡܐ ܕܕܪܐ ܚܝܠܐ ܒܗܘܐ ܟܡܝܘܬܐ ܕܫܘܓܠܐ ܥܒܝܕܐ ܒܘܫ ܪܒܐ. ܟܡܐ ܕܕܪܐ ܚܝܠܐ ܐܡܪܝܢܝ، ܟܡܐ ܕܙܝܕ ܝܘܩܪܐ ܕܚܕ ܓܘܫܡܐ ܓܪܓ ܕܪܐ ܚܝܠܐ ܒܘܫ ܪܒܐ، ܘܟܡܐ ܕܕܪܐ ܚܝܠܐ ܒܘܫ ܪܒܐ، ܝܥܢܝ ܟܡܝܘܬܐ ܕܫܘܓܠܐ ܥܒܝܕܐ ܒܗܘܝܐ ܒܘܫ ܪܒܐ. ܐܝܟ ܐܡܪܢ ܚܝܠܐ. ܓܘ ܕܐܘܐ ܪܘܫܡܐ ܬܠܝܬܝܐ، ܐܘܐ ܦܪܨܘܦܐ ܝܘܩܪܐ ܕܐܘܐ ܓܘܫܡܐ ܝܠܗ ܗܪ ܕܐܟܝ ܝܘܩܪܐ ܕܐܘܐ ܓܘܫܡܐ ܩܕܡܝܐ. ܐܠܐ ܐܟܐ ܡܪܡ ܠܗ 2 ܡܬܪ̈ܐ، ܐܟܐ ܡܪܘܡܐ ܠܗ 1 ܡܬܪܐ. 8 ܢܝܘܬܢ ܥܦܝ ܒ2 ܡܬܪ̈ܐ ܫܘܐ 160 ܓܘܠ. ܥܕܢܐ ܕܡܙܝܕܬܐ ܕܪܚܩܘܬܐ ܩܛܝܥܬܐ ܙܝܕܐ ܟܡܝܘܬܐ ܕܫܘܓܠܐ ܥܒܝܕܐ. ܐܟܐ ܚܕ ܡܙܝܘܕܐ ܪܚܩܘܬܐ، ܐܟܐ ܚܕ ܡܙܝܘܕܐ ܝܘܩܪܐ. ܝܥܢܝ ܫܘܓܠܐ ܐܡܪܢ ܕܐܟܝ ܡܚܫܒܢܚ ܠܗ، ܚܝܠܐ ܥܦܝ ܒܪܚܩܘܬܐ. ܝܥܢܝ ܟܡܐ ܕܙܝܕܐ ܪܚܩܘܬܐ، ܐܚܢܝ ܒܙܝܕܐ ܟܡܝܘܬܐ ܕܫܘܓܠܐ ܥܒܝܕܐ. ܘܟܡܐ ܕܙܝܕ ܚܝܠܐ، ܒܙܝܕܐ ܟܡܝܘܬܐ ܕܫܘܓܠܐ ܥܒܝܕܐ. ܐܝܬܠܢ ܡܨܝܬܐ ܘܣܘܪܗܒܐ ܕܥܒܕܐ ܕܫܘܓܠܐ. ܚܙܚ ܡܘܕܝ ܝܠܗ ܡܨܝܬܐ. ܐܚܢܝ ܡܠܬܐ ܕܫܘܓܠܐ ܟܐ ܡܦܠܚܚ ܠܗ ܓܘ ܚܝܘܬܢ ܝܘܡܝܬܐ ܪܒܐ. مثلا ܐܡܪܚ ܥܒܘܕ ܦܠܢ ܫܘܠܐ ܕܥܒܕܚ ܠܗ، ܦܠܢ ܫܘܓܠܐ، ܦܠܢ ܫܘܓܠܐ. ܒܣ ܓܘ ܝܘܠܦܢܐܝܬ ܠܐ ܦܐܫ ܐܚܢܝ مثلا ܐܝܓܗ ܕܐܡܪܬ ܥܒܘܕ، ܝܥܢܝ ܡܨܬ ܥܒܕܬ ܗܕܟܐ ܫܘܓܠܐ، ܡܨܬ ܡܪܡܬ ܐܘܐ، ܡܨܬ ܡܝܬܬ ܐܘܐ، ܢܒܠܬ ܐܘܐ، ܦܐܫ ܚܘܫܒܢܐ ܫܘܓܠܐ، ܡܦܠܚܚ ܠܗ ܪܒܐ ܓܘ ܚܝܘܬܢ ܝܘܡܝܬܐ. ܐܦ ܡܨܝܬܐ ܗܕܟ، ܐܝܡܢ ܕܐܡܪܚ ܡܨܬ ܥܒܕܬ ܐܘܐ ܫܘܓܠܐ، ܝܢ ܡܨܬ، ܕܐܟܝ ܐܡܪܚ مثلا ܩܪܬ ܐܘܐ ܟܬܒܐ، ܡܨܬ ܐܙܠܬ ܗܕܟܐ ܕܘܟܬܐ، ܡܨܬ ܐܬܬ ܗܕܟܐ ܕܘܟܬܐ، ܥܒܕܬ ܐܘܐ ܡܢܕܝ. ܝܥܢܝ ܣܘܟܠܐ، ܝܥܢܝ ܡܠܬܐ ܕܡܨܝܬܐ ܘܫܘܓܠܐ ܪܒܐ ܡܦܠܚܚ ܠܗ ܓܘ ܚܝܘܬܢ ܝܘܡܝܬܐ. ܚܙܚ ܡܨܝܬܐ ܡܘܕܝ ܝܠܗ، ܡܨܝܬܐ ܘܣܘܪܗܒܐ ܕܥܒܕܬܐ ܕܫܘܓܠܐ. ܡܥܪܒܬܐ ܕܡܨܝܬܐ ܝܠܗ ܐܝܟ ܡܥܪܒܬܐ ܥܠ ܫܘܓܠܐ. ܡܦܠܚܝ ܪܒܐ ܓܘ ܠܫܢܐ ܚܝܘܬܢ ܝܘܡܝܬܐ، ܐܠܐ ܡܥܪܒܬܐ ܕܡܨܝܬܐ ܐܝܬ ܠܗ ܣܘܟܠܐ ܕܝܠܢܝܐ ܝܘܠܦܢܝܐ. ܡܨܝܬܐ ܝܠܗ ܡܨܥܬ ܕܦܐܫ ܥܒܝܕܐ ܒܝܗ ܫܘܓܠܐ ܒܚܕܝܘܬܐ ܕܙܒܢܐ. ܐܡܪܢ ܐܦ ܡܨܝܬܐ ܘܫܘܓܠܐ ܡܦܠܚܚ ܠܗ ܪܒܐ ܓܘ ܚܝܘܬܢ ܝܘܡܝܬܐ. ܐܠܐ ܡܨܝܬܐ ܡܘܕܝ ܝܠܗ؟ ܐܡܪܢ ܫܘܓܠܐ ܐܝܡܢ ܝܠܗ ܗܘܐ ܫܘܓܠܐ؟ ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܠܗ ܗܘ ܓܘܫܡܐ ܕܙܝܥ ܒܣܒܒ ܕܪܝܬܐ ܕܚܝܠܘܟ ܠܕܐܘܐ ܓܘܫܡܐ. ܡܨܝܬܐ ܡܘܕܝ ܝܠܗ؟ ܝܠܗ ܚܙܚ ܟܡܐ ܥܕܢܐ، ܝܥܢܝ ܟܡܐ ܥܕܢܐ ܡܨܬ ܥܒܕܬ ܠܗ ܐܘܐ ܫܘܠܐ. مثلا ܐܝܓܗ ܕܐܡܪܚ ܐܚܢܝ ܟܡܐ ܥܕܢܐ ܒܥܝܐ ܠܘܟ مثلا ܕܥܒܕܬ ܐܘܐ ܫܘܓܠܐ. ܟܡܐ ܕܥܒܕܬ ܫܘܓܠܐ ܒܥܕܢܐ ܒܘܫ ܒܨܘܪܬܐ، ܝܥܢܝ ܐܢܬ ܟܡܝܘܬܐ ܕܡܨܝܬܐ ܕܥܒܕܬ ܠܕܐܘܐ ܫܘܓܠܐ ܒܗܘܝܐ ܒܘܫ ܪܒܐ. ܚܙܚ ܕܐܟܝ ܗܘܝܐ ܟܡܝܘܬܐ ܕܡܨܝܬܐ ܕܫܘܓܠܐ ܕܝܘܟ ܒܘܫ ܪܒܐ، ܐܢ ܗܘܐ ܚܕܝܘܬܐ ܕܙܒܢܐ ܒܘܫ ܒܨܘܪܬܐ. ܚܫܒܢܬܐ ܕܡܨܝܬܐ. ܠܚܫܒܢܬܐ ܕܡܨܝܬܐ P، ܦܠܚ ܟܡܝܘܬܐ ܕܫܘܓܠܐ ܥܒܝܕܐ W ܥܠ ܙܒܢܐ T. ܦܐܫ ܪܡܝܙܐ ܥܠ ܡܨܝܬܐ P ܥܠ ܫܘܓܠܐ W ܠܙܒܢܐ T. ܥܪܩܠܗ ܥܒܕܐ ܕܐܗܐ ܫܘܓܠܐ ܠܦܘܬ ܬܘܩܠܬܐ ܕܡܢܝܬܢܝܬܐ ܕܐܬܝܐ. ܡܨܝܬܐ ܫܘܐ ܫܘܓܠܐ ܪܝܫ ܙܒܢܐ. ܐܡܪܢ ܡܨܝܬܐ ܦܝܫܐ ܪܡܝܙܬܐ P، ܫܘܓܠܐ ܪܡܝܙܬܐ ܒW، ܙܒܢܐ ܪܡܝܙܬܐ T. ܐܡܪܢ ܚܕܝܘܬܐ ܕܫܘܓܠܐ ܡܘܕܝ ܝܠܗ؟ ܓܘܠ. ܡܢ ܕܐܝܟܐ ܝܠܗ ܐܬܝܬܐ؟ ܡܢ ܢܝܘܬܘܢ ܒܝܬ ܡܬܪܐ. ܚܙܚ ܚܕܝܘܬܐ ܕܡܨܝܬܐ ܡܘܕܝ ܝܠܗ؟ ܚܕܝܘܬܐ ܐܘܚܕܢܝܬܐ ܡܘܦܠܚܬܐ ܠܡܥܪܒܬܐ ܥܠ ܡܨܝܬܐ ܝܠܗ ܓܘܠ ܠܟܠ ܪܦܦܐ. ܓܘܠ ܠܟܠ ܪܦܦܐ، ܝܥܢܝ ܓܘܠ ܪܝܫ second، ܩܪܝܐ ܘܐܛ. ܐܡܪܢ ܢܝܘܬܘܢ ܒܝܬ ܡܬܪܐ ܫܘܐ ܓܘܠ، ܐܟܐ ܓܘܠ ܪܝܫ second ܫܘܐ ܘܐܛ. 1 ܘܐܛ ܫܘܐ 1 ܓܘܠ ܪܝܫ second. ܐܗܐ ܣܘܟܠܐ، ܐܢܬ ܐܢ ܥܒܕ ܠܘܟ ܫܘܓܠܐ ܟܡܝܘܬܐ 50 ܓܘܠ ܡܬܚܐ ܕ5 second، ܟܡܝܘܬܐ ܕܡܨܝܬܐ ܒܗܘܝܐ 10 ܓܘܠ ܪܝܫ second ܐܘ 10 ܘܐܛ. ܟܡܝܘܬܐ ܕܫܘܓܠܐ 50 ܓܘܠ ܦܠܚ 5 second ܒܗܘܝܐ 10. ܓܘܠ ܪܝܫ second ܫܘܐ ܘܐܛ، ܝܥܢܝ 10 ܓܘܠ ܪܝܫ second ܝܠܗ 10 ܘܐܛ. ܣܒܒ ܐܡܪܢ ܓܘܠ ܦܠܝܚ second ܫܘܐ ܘܐܛ. ܡܫܚܐ ܡܨܝܬܐ ܕܣܘܪܗܒܐ ܕܓܕܫܐ ܫܘܓܠܐ. ܐܗܐ ܣܘܪܗܒܐ ܕܡܫܢܝܬܐ ܬܘܩܦܐ. ܡܨܝܬܐ ܡܘܕܝ ܡܫܚܐ؟ ܣܘܪܗܒܐ ܕܓܕܫܬܐ ܕܫܘܓܠܐ. مثلا ܕܐܟܝ ܐܡܪܚ، ܡܨܬ ܟܡܐ ܣܘܪܗܒܐ ܡܨܬ ܥܒܕܬ ܐܘܐ ܫܘܓܠܐ، ܝܥܢܝ ܟܡܐ ܡܨܬ ܥܒܕܬ ܐܘܐ ܫܘܓܠܐ. ܗܕܪܐ ܣܘܪܗܒܐ ܕܡܫܢܝܬܐ ܬܘܩܦܐ. ܣܒܒ ܐܡܪܢ ܫܘܓܠܐ ܡܘܕܝ ܝܠܗ؟ ܐܝܡܢ ܕܡܫܢܐ ܬܘܩܦܐ ܠܚܕ ܓܘܫܡܐ، ܗܘ ܓܘܫܡܐ ܙܝܥ ܡܫܘܦܐ، ܦܣܘܪܗܒܐ ܡܫܚܐ ܬܪܝ ܡܢܕܝܢ̈ܐ: ܣܘܪܗܒܐ ܕܓܕܫܬܐ ܕܫܘܓܠܐ، ܐܘ ܣܘܪܗܒܐ ܕܡܫܢܝܬܐ ܬܘܩܦܐ. ܣܒܒ ܐܢ ܠܐ ܡܫܢܐ ܬܘܩܦܐ، ܠܐ ܒܪܐ ܫܘܓܠܐ، ܘܐܢ ܠܐ ܫܘܓܠܐ، ܠܐ ܗܘܐ ܡܨܝܬܐ. ܐܝܡܢ ܕܦܐܫ ܥܒܝܕܐ ܡܨܝܬܐ ܒܘܫ ܡܢ ܫܘܓܠܐ ܠܡܬܚܐ ܙܒܢܢܐ ܡܬܚܒܐ، ܗܘܝܐ ܡܨܝܬܐ ܒܘܫ ܓܘܪܬܐ. ܐܝܡܢ ܕܥܒܕܬ ܫܘܓܠܐ ܚܕܝܘܬܐ ܙܒܢܢܝܬܐ ܡܬܚܒܐ، ܗܘܝܐ ܡܨܝܬܐ ܒܘܫ ܓܘܪܬܐ، ܝܥܢܝ ܟܡܐ ܕܦܪܩܬ ܫܘܓܠܐ ܒܡܬܚܐ ܙܒܢܢܝܐ ܒܘܫ ܒܨܘܪܐ، ܒܗܘܝܐ ܟܡܝܬܐ ܕܫܘܓܠܐ ܕܝܘܟ. ܝܥܢܝ ܐܝܡܢ ܕܦܐܫ ܥܒܝܕܐ ܡܨܝܬܐ ܒܘܫ ܡܢ ܫܘܓܠܐ ܠܡܬܚܐ ܙܒܢܢܝܐ ܡܬܚܒܐ، ܗܘܝܐ ܡܨܝܬܐ ܒܘܫ ܓܘܪܬܐ. ܘܗܘܝܐ ܡܨܝܬܐ ܒܘܫ ܓܘܪܬܐ ܐܝܡܢ ܕܒܨܪ ܥܕܢܐ ܕܙܒܢܐ ܕܦܐܫ ܒܡܬܚܐ ܕܥܒܕܬܐ ܕܟܡܝܘܬܐ ܡܬܘܚܒܬܐ ܡܢ ܫܘܓܠܐ. ܝܥܢܝ ܐܝܡܢ ܕܥܒܕܬ ܫܘܓܠܐ ܒܡܬܚܐ ܙܒܢܢܝܐ ܒܘܫ ܒܨܘܪܐ، ܝܥܢܝ ܟܡܐ ܕܒܘܫ ܥܒܕܬ ܫܘܓܠܐ ܒܡܬܚܐ ܕܙܒܢܐ ܟܪܝܐ، ܝܥܢܝ ܟܡܝܘܬܐ ܕܡܨܝܬܐ ܒܗܘܝܐ ܒܘܫ ܓܘܪܬܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܐܫܬܐ، ܡܒܝܘܢܐ ܩܐܠܢ ܟܡܝܘܬܐ ܕܣܘܪܗܒܐ ܕܐܝܕܘܟ ܥܕܢܐ ܕܣܩܠܬܐ. ܐܝܬܠܢ ܐܘܐ ܦܪܨܘܦܐ ܘܠܗ ܥܒܕܐ ܣܩܠܬܐ. ܐܘܪܚܐ ܩܕܡܝܬܐ ܒܐܘܪܚܐ ܕܐܝܕܐ، ܐܬܪܝ ܒܐܘܪܚܐ ܕܣܩܠܬܐ ܟܗܪܒܝܬܐ. ܒܐܝܢܝ ܡܢ ܕܐܢܝ ܐܘܪ̈ܚܬܐ ܒܗܘܝܐ ܟܡܝܘܬܐ ܕܡܨܝܬܐ ܒܘܫ ܓܘܪܬܐ؟ ܥܒܕܐ ܫܘܓܠܝܬ̈ܐ ܒܡܬܚܐ ܙܒܢܢܝܐ ܒܘܫ ܟܪܝܐ، ܟܕ ܠܡܢ ܕܣܩܠܬܐ ܟܗܪܒܝܬܐ ܡܨܝܬܐ ܒܘܫ ܓܘܪܬܐ. ܡܢ ܕܣܩܠܬܐ ܒܥܒܕܐ ܫܘܓܠܐ ܒܡܬܚܐ ܕܙܒܢܐ ܒܘܫ ܟܪܝܐ. ܦܒܐܝܐ حالة ܡܨܝܬܐ ܕܣܩܠܬܐ ܟܗܪܒܝܬܐ ܝܠܗ ܒܘܫ ܪܒܐ ܡܢ ܡܨܝܬܐ ܕܣܩܠܬܐ ܒܐܘܪܚܐ ܕܐܝܕܐ. ܐܝܬܠܢ ܠܐܟܐ ܟܠܝܬܐ ܥܡ ܡܢܝܘܬܐ. ܡܝܬܝܬܘܢ ܚܕ ܘܪܩܐ ܘܩܠܡܐ ܕܡܚܠܚ ܠܝ ܐܢܐ ܟܠܝܬܐ ܥܡ ܡܢܝܘܬܐ. ܐܝܬܠܢ ܐܘܐ ܫܘܐܠܐ ܝܠܗ ܗܪ ܡܚܘܠܐ ܓܘ ܟܬܒܐ. ܥܕܢܐ ܕܓܠܚܬܐ ܕܛܐܠܬܐ ܒܝܡܝܬܐ ܥܒܕ ܠܗ ܡܕܒܪܢܐ ܕܒܝܡܐ ܫܘܓܠܐ ܟܡܝܘܬܗ 5976 ܓܘܠ ܠܡܪܡܬܐ ܕܣܬܪܐ ܒܡܬܚܐ 12 second. ܡܐ ܡܨܝܬܐ ܕܡܕܒܪܢܐ ܕܒܝܡܐ؟ ܩܕܡܝܐ ܟܬܒܚ ܠܝ ܩܢܘܢܐ ܕܡܨܝܬܐ ܫܘܐ ܫܘܓܠܐ ܪܫ ܙܒܢܐ. P ܫܘܐ W ܪܫ T. ܐܡܝܪܢ ܫܘܓܠܐ ܕܝܢ ܟܡܐ ܝܠܗ؟ ܝܠܗ 5976 ܓܘܠ ܒܪܫ 12 ܪ̈ܦܦܐ. ܟܡܐ ܫܘܐ؟ 418 ܘܐܛ. 418 ܘܐܛ. ܦܬܚ ܠܝ ܠܐܟܐ. ܣܢܩܐ ܕ10 second ܥܒܕܬ ܫܘܓܠܐ ܟܡܝܘܬܗ 150 ܓܘܠ ܕܡܙܝܥܬ ܨܢܕܘܩܐ ܠܥܠ ܢܚܘܬܐ، ܟܡܐ ܟܡܝܘܬܐ ܕܡܨܝܬܐ؟ ܐܬܝ ܣܢܩܐ ܠ10 second، ܐܝܬܠܘܟ 10 second، ܓܪܓ ܡܪܡܬ ܚܕ ܨܢܕܘܩܐ ܠܥܠ، ܐܝܬܠܘܟ ܕܐܟܐ ܩܝܣܐ، ܚܕ ܩܝܣܐ ܝܪܝܟܐ ܓܢܝܐ، ܐܝܬܠܘܟ 10 ثواني، ܚܙܚ ܒܐܢ 10 ثواني ܟܡܐ ܡܨܬ ܡܪܡܬ ܠܗ ܨܢܕܘܩܐ ܠܥܠ ܕܥܒܕܬ ܫܘܓܠܐ ܟܡܝܘܬܗ 150 ܓܘܠ. ܐܡܪܚ ܠܝ ܡܨܝܬܐ ܫܘܐ ܫܘܓܠܐ ܪܫ ܙܒܢܐ. ܟܡܐ ܝܠܗ ܫܘܓܠܐ ܕܝܝ؟ 150 ܓܘܠ. ܦܠܓ 10 second. ܦܘܢܝܐ ܝܠܗ 15 ܘܐܛ. ܫܘܐܠ ܬܪܝ. ܡܢܗܪ ܫܪܓܐ ܟܗܪܒܝܐ ܡܬܚܐ 12 second، ܡܘܕ ܠܗ ܫܪܓܐ ܡܬܚܐ ܕܐܗܐ ܥܕܢܐ ܬܘܩܦܐ ܟܗܪܒܝܐ ܟܡܝܘܬܗ 1200 ܓܘܠ، ܡܐ ܡܨܝܬܐ ܕܐܗܐ ܫܪܓܐ؟ ܐܝܬܠܢ ܚܕ ܫܪܓܐ ܟܗܪܒܝܐ. ܫܪܓܐ ܟܗܪܒܝܐ ܒܡܬܚܐ 12 second ܡܨܐ ܡܥܒܕ ܬܘܩܦܐ ܟܗܪܒܝܐ ܟܡܝܘܬܗ 1200 ܓܘܠ. ܚܙܚ ܡܨܝܬܐ ܕܐܘܐ ܫܪܓܐ ܟܡܐ ܝܠܗ. ܐܡܪܚ ܠܝ ܡܨܝܬܐ ܫܘܐ ܫܘܓܠܐ ܪܫ ܙܒܢܐ. ܫܘܓܠܐ ܕܝܝ ܟܡܐ ܝܠܗ؟ 1200 ܓܘܠ ܒܪܫ 12 second، ܘܦܘܢܝܐ ܦܠܛ 100 ܘܐܛ. ܦܬܚ ܬܢܝܬܐ ܕܣܗܡܐ. ܡܐ ܚܠܦܐ ܒܝܢ ܚܫܚܬܐ ܕܟܠ ܫܘܐܠܐ؟ ܫܘܓܠܐ، ܡܨܝܬܐ، ܓܘܠ، ܘܐܛ. ܐܦܢ ܗܘ ܕܣܘܪܓܕܐ ܐܠܝܗܝ. ܦܪܡܝܬܐ ܕܪܢܝܐ ܪܫܝܐ. ܕܐܟܝ ܚܫܒܢ ܫܘܓܠܐ؟ ܕܐܟܝ ܚܫܒܢ ܫܘܓܠܐ؟ ܦܘܢܝܐ ܝܠܗ ܥܘܦܦܐ ܕܚܝܠܐ ܓܘ ܪܚܩܘܬܐ. ܐܝܬܠܢ ܫܘܐܠܐ ܕܐܪܒܥܐ. ܙܥܦ ܠܘܟ ܥܓܠܬܐ ܕܫܘܚܐ ܒܚܝܠܐ ܕ10 ܢܝܘܬܢ ܠܪܚܩܘܬܐ 10 ܡܬܪ̈ܐ. ܡܐ ܟܡܝܘܬܐ ܕܫܘܓܠܐ ܕܥܒܕܬ ܠܗ؟ ܐܡܪܢ ܫܘܓܠܐ ܡܘܕܝ ܫܘܐ؟ ܚܝܠܐ ܒܘܬ ܪܚܩܘܬܐ. ܚܝܠܐ ܕܝܝ ܟܡܐ ܝܠܗ؟ 10 ܢܝܘܬܢ. ܪܚܩܘܬܐ ܕܝܝ ܟܡܐ ܝܠܗ؟ 10 ܡܬܪ̈ܐ. ܦܘܢܝܐ ܒܗܘܐ 100 ܓܘܠ. ܐܝܟ ܡܛܐ ܗܘܐ ܠܢ ܠܫܘܐܠܐ ܕܚܡܫܐ. ܠܡܪ ܥܒܕ ܠܘܟ ܫܘܓܠܐ ܟܡܝܘܬܗ 100 ܓܘܠ ܒܡܬܚܐ ܕ5 second، ܡܐ ܟܡܝܘܬܐ ܕܡܨܝܬܐ؟ ܦܬܚ ܟܬܒܚ ܩܢܘܢܐ ܕܡܨܝܬܐ ܘܐܬܝ ܠܗ ܫܘܓܠܐ ܪܫ ܙܒܢܐ. ܟܡܐ ܝܠܗ ܫܘܓܠܐ ܕܝܢ؟ 100 ܓܘܠ. ܘܙܒܢܐ ܕܝܢ 5 second. ܐܡܪܚ ܠܝ 100 ܦܠܝܚ 100 joule ܦܠܝܚ 5 second، ܘܫܘܐ 20 watt.